ኦሪት ዘሌዋውያን ምዕራፍ 25። ወነበቦ እግዚአብሔር ለሙሴ በደብረ ሲና ወይቤሎ ንግሮሙ ለደቂቀ እስራኤል ወበሎሙ አመ ቦእክሙ ውስተ ምድር እንተ አነ እሁበክሙ ተዐርፍ ምድር ወታሰነብት ለእግዚአብሔር። ስድስተ ዓመተ ትዘርእ ገራህተከ ወስድስተ ዓመተ ትገምድ ወይነከ ወታስተጋብእ ፍሬሁ። ወበሳብዕ ዓም ሰንበት ዕረፍታ ውእቱ ለምድር ወታሰነብት ለእግዚአብሔር። ገራህተከኒ ኢትዝራእ ወዐጸደ ወይንከኒ ኢትግምድ። ወዘለሊሁኒ ይበቍል ውስተ ገራህትከ ኢትዕጽድ ወአስካለ ወይንከኒ ዘቅዱስ ኢትቅሥም በይእቲ ዓመት እስመ ዕረፍታ ለምድር ውእቱ። ወይኩን ውእቱ ዘሰንበታ ለምድር መብልዐ ለከ ወለገብርከ ወለአመትከ ወለገባኢከ ወለፈላሲኒ ዘየኀድር ኀቤከ ወለእንስሳከ ወለአራዊተ ምድርኒ ይኩንክሙ መብልዐ። ኵሉ እክሉ ወትኌልቁ ለከ ሰብዐተ ሰናብተ ዕረፍተ ዘስድስቱ ዓመት ዘምስብዒት። ወእምዝ ትሬሲ ለከ ሰቡዐ ሰናብተ በዘትዜንዉ በመጥቅዕ ውስተ ኵሉ ምድርክሙ በበ49 ዓመት። ወበሳብዕ ወርኅ በዕለተ አስተርእዮ ትዜንዉ በመጥቅዕ ውስተ ኵሉ ምድርክሙ ወቀድስዋ ለይእቲ ዓመት ዘ50 ኵላ ዓመታ ወስብኩ ተኀድጎ ውስተ ኵሉ ምድርክሙ ለኵሎሙ እለ ይነብሩ ውስቴታ። እስመ ዓመተ ተኀድጎ ውእቱ ወተአምረ ይኩንክሙ ወይእቱ ኵሉ ውስተ ርስቱ ወይሑር ኵሉ ውስተ ሀገሩ። ወትእምርተ ተኀድጎ ይኩንክሙ ውእቱ ዓመት ዘ50። ወኵላ ዓመታ ኢትዝርኡ ወኢትዕጽዱ እንበለ ዘበቈለ ወኢትቅሥሙ ዘተቀደሰ ባቲ እስመ ትእምርተ ተኀድጎ ውእቱ ወቅዱሰ ይኩንክሙ። ወብልዑ ዘእምውስተ ገዳም እክለ። ወበይእቲ ዓመት ዘትእምርተ ተኀድጎ የአቱ ኵሉ ውስተ ርስቱ። ወእመኒ ቦ ዘተሠይጠ ኀበ ካልኡ እስመ እምድኅረ ዓመተ ተኀድጎ ይሠየጥ ለካልኡ። ወበመዋዕለ ይዘራእ እክል በውእቱ ዓመት ይፈድዮ በአምጣነ ብዝኆን ለእላንቱ ዓመታት ያበዝኅ ጥሪቶ ወአመ ይትኀደጋ ውእቶን ዓመታት ይትኀደግ ተሠይጦ። ወበመዋዕለ ይዘራእ እክል ይፈድየከ ወኢታጽሕቦ ለካልእከ። ወፍራህ እግዚአብሔርሃ አምላከከ እስመ አነ እግዚአብሔር አምላክክሙ። ወግበሩ ኵሎ ኵነኔየ ወፍትሕየ ወዕቀብዎ ወግበርዎ ወትነብሩ ውስተ ምድርክሙ ተአሚነክሙ። ወትሁበክሙ ምድር ፍሬሃ ወትበልዑ ወትጸግቡ። ወእመሰ ትብሉ ምንተ ንበልዕ በውእቱ ሳብዕ ዓመት ለእመ ኢዘራእነ ወለእመ ኢያስተጋባእነ እክለ አነ እፌኑ ለክሙ በረከትየ። ወአመ ሳድስ ዓመት ትገብር ምድር ፍሬሃ ዘሠለስቱ ዓመት እክለ ወትዘርኡ እምኔሁ በሳምን ዓም ወትበልዑ እምውእቱ እክል ከራሜ እስከ ታስዕ ዓም እስከ አመ ይበጽሕ እክል ትበልዑ ብሉየ ከራሜ። ወምድርኒ ኢትሠየጥ ሥሉጠ እስመ እንቲአየ ይእቲ ምድር ወአንትሙኒ ግዩራነ ወፈላስያነ ኮንክሙ በቅድሜየ። ወበኵሉ ደወለ ምድርክሙ ኀበ ምኵናን ዘዚአክሙ ታቤዝዉ ምድረ። ወለእመ ነድየ ካልእከ ዘምስሌከ ወሤጠ ለከ ምድሮ ወእምዝ መጽአ ዘቅሩቡ ዘይኬስዮ ታቤዝዎ ዘሤጠ ለከ እኁሁ። ወእመኒ አልቦ ዘይኬስዮ ወእምዝ ረከበ ውእቱ ውስተ እዴሁ ወአእከለ ለቤዝዎቱ ይኌልቅ ሎቱ ዓመተ ዘእምአመ ሤጠ ወይፈድዮ በመጠነ በጽሖ ለውእቱ ብእሲ ዘኀቤሁ ሤጠ ወያገብእ ሎቱ ገራህቶ። ወእመሰ ኢረከበ ውስተ እዴሁ በአምጣነ ይፈድዮ ይከውን ገራህቱ ለዘተሣየጠ እስከ ዓመተ ተኀድጎ። ወበዓመተ ተኀድጎ ያገብእ ሎቱ ገራህቶ ለዘሤጠ። ወለእመቦ ዘሤጠ ቤቶ በውስተ ሀገር እንተ ባቲ ቅጽር እስከ ይፌጽም መዋዕለ ይእቲ ዓመት ይከውኑ ለቤዝዎ ወያቤዝውዎ። ወእመሰ ተፈጸመት ኵላ ይእቲ ዓመት ወኢቤዘዎ ሥሉጠ ይከውኖ ውእቱ ቤት ለዘተሣየጠ ወኢያእትውዎ ሎቱ ውእተ ቤተ ዘሀለወ ውስተ ሀገር እንተ ባቲ ቅጽር ወይከውኖ ለውሉደ ውሉዱ ወኢይነሥእዎ እምኔሁ በዓመተ ተኀድጎ። ወአብያትሰ ዘውስተ ሀገር እንተ አልባቲ ቅጽር ዐውዳ ከመ ገራህተ ምድር ይትቤዘውዎ በኵሉ ጊዜ ያቤዝውዎ ወበዓመተ ተኀድጎኒ ያገብእዎ። ወአህጉረ ሌዋውያንኒ ይትቤዘዉ ኵሎ ጊዜ ወአብያቲሆሙኒ ዘውስተ አህጉሪሆሙ ያቤዝውዎሙ ለሌዋውያን። ወኵሉ ዘተቤዘወ እምኀበ ሌዋውያን ወእመኒ አብያት ዘውስተ አህጉሪሆሙ ዘገብአ ለአብዕልቲሁ ተሣይጠ ዘአግብኡ ሎቱ በዓመተ ተኀድጎ በደወለ ዚአሆሙ። እስመ አብያተ አበዊሆሙ ወአህጉሪሆሙ ለሌዋውያን ውእቱ ወምኵናኑ ዘዚአሆሙ ይኩን በማእከሎሙ ለደቂቀ እስራኤል። ወገራውህኒ ዘደወለ አህጉሪሆሙ ይሠየጣ እስመ ደወሎሙ ውእቱ ዘለዓለም። ወእመኒ ነድየ ካልእከ ዘምስሌከ ወስእነ ተገብሮ በኀቤከ ተዐቅቦ ከመ ግዩር ወፈላሲ። ወይሕዮ ካልእከ ዘምስሌከ ወይትንሣእ እምኔሁ ረዴ ወኢእመ ብዙኀ አጐንደየ። ወፍራህ እግዚአብሔርሃ አምላከከ እስመ አነ እግዚአብሔር። ወኢተሀቦ ወርቀከ በረዴ ወእክለከኒ ኢትትረደዮ። እስመ አነ እግዚአብሔር ዘአውፃእኩከ እምድረ ግብፅ ከመ አሀብክሙ ምድረ ከነአን ወእኩንክሙ አምላክክሙ። ወእመ ተፀነሰ ካልእከ ወተሣይጠ ኀቤከ ኢይትቀነይ ለከ ከመ ገብር አላ ከመ ገባኢ ወከመ ፈላሲ ይኩንከ። እስከ ዓመተ ተኀድጎ ይትቀነይ ለከ ወበዓመተ ተኀድጎ ይወፅእ ውእቱ ወደቂቁ ምስሌሁ ወይገብእ ኀበ አዝማዲሁ ወውስተ ደወሉ ወየሐውር ብሔሮ። እስመ አግብርተ ዚአየ እሙንቱ እለ አውፃእኩ እምድረ ግብፅ ኢይሠየጡ ከመ ዘይሠየጥ ገብር። ወኢታጥቆ በጻማ ወፍራህ እግዚአብሔርሃ አምላከከ። ወገብረሰ ወአመተኒ መጠነ ረከብከ እምአሕዛብ እለ ዐውድክሙ እምኔሆሙ ታጠርዩ ገብረኒ ወአመተኒ ወእምደቂቆሙኒ ለእለ የኀድሩ ምስሌክሙ እምኔሆሙ ታጠርዩ ወእምአዝማዲሆሙኒ ለኵሎሙ እለ ይነብሩ ውስተ ምድርክሙ ለጥሪትክሙ ይኩኑክሙ። ወለውሉድክሙኒ ትከፍልዎሙ ወይኩኑክሙ ለጥሪትክሙ ለዓለም። ወዘእምአኀዊከ ደቂቀ እስራኤል አሐደ አሐደ ኢያጥቆ ለካልኡ በጻማ። ወእመሰ ኢረከበ ውስተ እዴሁ ውእቱ ግዩር ወእመኒ ዝንቱ ፈላሲ ዘኀቤከ ወይቤሉከ ሰብአቲሁ አቤዝወነዮ ለዝክቱ ግዩር አው ለዝንቱ ፈላሲ ዘኀቤከ እምድኅረ ተሣየጥካሆሙ እመኒ ዘሰብአቲሁ ለውእቱ ግዩር ትቤዝዎ ይትቤዘዎ አሐዱ እምሰብአቲሁ እመኒ እምአኀወ አቡሁ ወእመኒ ወልደ እኁሁ ለአቡሁ ይቤዝዎ አው እምሰብአቲሁ አው እምሥጋሁ አው እምነገዱ ይቤዝዎ። ወለእመሰ ረከበ ውስተ እዴሁ ለሊሁ ይቤዙ ርእሶ ወየሐስቡ ሎቱ ለዘተሣየጦ እምዓመት ዘተሣየጦ እስከ ዓመተ ተኀድጎ ወይሬስዩ ሎቱ ወርቀ ሤጡ ከመ ዘዕለቱ ለገባኢ ዘእምዓመት እስከ ዓመት ዘሀለወ ምስሌሁ። ወእመ ወሰከ እም60 ዓም ይሁብ ቤዛሁ እምወርቀ ሤጡ። ወእመሰ ኅዳጥ ተርፈ ዓመት እስከ ዓመተ ተኀድጎ የሐስቡ ሎቱ ዓመቲሁ ወይሁብ ቤዛሁ ከመ ዐስበ ገባኢ ዘእምዓመት እስከ ዓመት ዘሀለወ ምስሌሁ ወኢያጽሕቦ ከመ ቀዳሚ። ወእመሰ ኢተቤዘወ ከመዝ አመ ዓመተ ተኀድጎ ይወፅእ እምኔሁ ምስለ ደቂቁ። እስመ አግብርተ ዚአየ እሙንቱ ደቂቀ እስራኤል ዘአውፃእኩ እምድረ ግብፅ አነ እግዚአብሔር አምላክክሙ።